କିଛି ନି ହୁଏ, ଆସନ। କେତେ ଟାଇମ୍ ଯାକର ଧୁଇ ଲାଗ୍ବା ଏଇଟା ଏନ୍ତା? 5 ମିନିଟ୍। ଏନ୍ତା ପାଞ୍ଚ ପାଞ୍ଚ ଥର, ଏନ୍ତାରେ ବି ପାଞ୍ଚ ପାଞ୍ଚ ଥର କରବାର୍ କଥା, ଏନ୍ତାରେ ବି ପାଞ୍ଚ ପାଞ୍ଚ ଥର ଦୁହି ହାତ୍‌କେ କରବାର୍ କଥା। ବୁଲା ଉଠି କରି ଥରେ। ହଁ। ଇଟା ଗୁଟେ ଅଧ୍ୟାୟ ଗଲା। ଇଟା ଛାଡ଼ବେ କି ନି? ଦେଖିବେ ସବୁ। ହଇ, ନି ହେଲେ ଫେର୍ ବତାବ କି ନି ଟିକେ, ତୁମେ ବତଉଥିବ କି ନି ଟିକେ? ଏନ୍ତା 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 ଏନ୍ତା। ଏନ୍ତା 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 ଏକାନେ ଜୁଟିକିରି ଏନ୍ତା। ପାଞ୍ଚଟା ଆଙ୍ଗ୍ଠିକେ ଏକାନେ କରିକି। ଏନ୍ତା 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 ଏନ୍ତା। ହଇ, ହଇ। ଇ ନଖ୍ ରାକେ ଢୁକି ଦଉଛେ, ମଇଲାଟା ସଫା ହେବା, ଏନ୍ତା ଏନ୍ତା କର। ଏନ୍ତା ଏନ୍ତା ମୁଠା କର, ଏନ୍ତା। ଦୁଇ ହାତେ କରବ। ମୂଲା ଆଙ୍ଗ୍ଠିକେ କରବ ଏନ୍ତା ଏନ୍ତା। ମୂଲା ଆଙ୍ଗ୍ଠିକେ କର। ହଁ, ହଁ, ହଁ। ଯେତେବେଲେ ହାତ୍ ଧୁଇଲେ ପୁରା ଏତ୍କି ଦୂର୍ ଯାକ ଭିଜାବ।